ସମସ୍ତେ କେମିତି ଅଛନ୍ତି? ଆଶା କରୁଛି ସମସ୍ତେ ଭଲରେ ଥିବେ। ମୁଁ ଏବେ ପପିଆ କାଟୁଛି, ଡାଲମା କରିବି। ବାବୁ ସ୍କୁଲ ଯାଇଛି, ସ୍କୁଲରୁ ଆସିଲେ ଖାଇବ। ସେ ସ୍କୁଲ ଯାଏ ଯେ ଟିଫିନ୍ ନିଏ, ହେଲେ ବି ଖାଏନି, ସବୁ ରିଟର୍ନ ନେଇ ଆସେ। ସେଇଥିପାଇଁ ଜଲ୍ଦି ଜଲ୍ଦି 12ଟା ସୁଦ୍ଧା ଯେମିତି ହେବ ରୋଷେଇ କରୁଛି। ଆଉ ଡାଲମା କରିଦେବି, ଆଉ କ'ଣ ଦହି ବାଇଗଣ କରିଦେବି ବୋଲି ଭାବୁଛି ଆଉ। ଆଜି ପପିଆ, ଛୁଇଁ ଆଉ ଟମାଟର ଡାଲମା କରିବି। ମସୁର ଡାଲି, ହରଡ଼ ଡାଲି ଆଉ ମୁଗ ଡାଲି ଦେଇକି ଡାଲମା ଆଜି କରିବି। ମୁଁ ତ ସବୁଦିନ ସେମିତି ହିଁ କରେ। ତାପରେ ଧୋଇଦେଲି, ତାପରେ ହଳଦୀ ଦେଇଦେଇଛି। ଟମାଟୋ ଏମିତି ଟିକେ ହଳ କରିକି ଦେଇଦେବି, କାହିଁକିନା ଫାଟିବ ନାହିଁ ବୋଲିକି। ତାପରେ ଚାରିଟା ସିଟି ମାରିଦେଲେ ତ ହେଇଯିବ। ଚାରିଟା ସିଟି ମାରିଦେଲେ ହେଇଯିବ, ଦେଇକି ଓହ୍ଲେଇ ଦେବି। ମୁଁ ସବୁବେଳେ ଇଣ୍ଡକ୍ସନରେ ଭାତ ଆଉ ଡାଲମା କି ଡାଲିଟା ଇଣ୍ଡକ୍ସନରେ ହିଁ କରେ, ଆରଟା ଗ୍ୟାସରେ କରେ। ସେଥିପାଇଁ ଇଣ୍ଡକ୍ସନ୍ ଏତେ ଟେଷ୍ଟ ଲାଗେନି ନା, ସେଇଥିପାଇଁ ଗ୍ୟାସରେ ହିଁ କରେ। ଏବେ ବାଇଗଣଟା କାଟି ଦଉଛି। ବାଇଗଣଟା କାଟି ସାରିଦେଲି, ହଳଦୀ ପାଣିରେ ଦେଇଦେବି, କାହିଁକିନା ବ୍ଲାକ୍ ହେଇଯାଏ ନା, ସେଇଥିପାଇଁ। ଟିକେ ଲେଟ୍ରେ ରହିଲେ ବ୍ଲାକ୍ ହେଇଯାଏ, ସେଇଥିପାଇଁ ପାଣିରେ ଟିକେ ହଳଦୀ ମିଶେଇକି ଦେଇଦେବେ, ବ୍ଲାକ୍ ହେବନି। ଦେଇକି ଭାଜିକି ଏଇଟା ଦହି ବାଇଗଣ କରିଦେବି ଆଉ। ବାଇଗଣଟାକୁ ଭଲ ଭାବରେ ଧୋଇଦେଲି, ହଳଦୀ ଲୁଣ ମିକ୍ସ କରିଦେଲି, ଦେଇକି ତେଲଟା ଗରମ ହେଉଛି, ଦେଇ ଫ୍ରାଏ କରିଦେବି। ତେଲଟା ଗରମ ହେଇଗଲା, ଏବେ ବାଇଗଣ ଗୁଡ଼ାକ ପକେଇଦେବେ। ସାଙ୍ଗମାନେ ଦେଖନ୍ତୁ, ଏବେ ବାବୁ ସ୍କୁଲରୁ ଆସିଲା। ଆଜି ବାବୁ ଖାଇଦେଇଛୁ? ଖାଇଦେଇଛୁ? ଆଉ ସସ୍ ଖାଇଲୁ ନାଇଁ? ନା, ମତେ ତା ସାଙ୍ଗେ ଭଲ ନାଇଁ ଲାଗେ। ସସ୍ ଭଲ ଲାଗେନି? ତା ସାଙ୍ଗେ ଚିପ୍ସ, ଆପଲ କଣ ଦେଇଦେଇତ? ଆଉ କହିଲୁନି ମାମା ଆପଲ ଦେଇ ଦେଇଥା। ଚିପ୍ସ କଣ ଦେଇଦେଇତ, ସେଇ ଓରିଓ ଦେଇଦେଇତ, କଣ? ହଁ ପରା, ସେଇଟା କାଲି ଆପଲ ଦେଇ। ଦେଖ, ସେଇଟା କାଇଁ ଗଲା? ହଁ, ଆଜି ମ୍ୟାଡାମ ପିଟିଲେ ବାବୁକୁ? ନାଇଁ, କଣ କହିଲେ? ଗୁଡ କହିଲେ? ନାହିଁ। ଗୁଡ କହିଲେ ନାଇଁ ଆଜି? ସେ ଏଇ ବୁକଟା ଦେଖ ନା, ସେଇ ଏଇ ବୁକଟା? ତାର ଆଗରେ। ଏ ତ ବାବୁ ବଢିଆ ଲେଖି ଦେଇଛି। ଛୋଟ ଛୋଟ ଛୁଆମାନେ ତ ଦୁଇଟା ଲାଇନରେ ଏତେ ବଡ ବଡ ଲେଖିଦେସି। ବାବୁ ତ ବଢିଆ ଲେଖିଛି। ଗୁଟେ ତ ଇଠୁ, ଗୁଟେ ତ ଠ, ଅ ଟା ଏତ୍କି ବଡ ଲେଖଲା, ଗୁଟେ ଛୁଆ, ଆଉ ଠ ଟା ତାକୁ ଏମିତି କରିକି ଲେଖଲା। ବାବୁ ପାଇଛି ତ ସାର୍ଟିଫିକେଟ। ଏଟା ଫ୍ୟାନ୍ସି ଡ୍ରେସରେ। ସାଙ୍ଗମାନେ ଦେଖନ୍ତୁ, ଆମର ଛୋଟ ଭୁରସୁଙ୍ଗା ଗଛ। ମୁଁ ଏଇଠୁ ନିଏ ଡାଲି ଡାଲମା ଛୁଙ୍କ କରିବା ପାଇଁ। ଛୋଟଟା ହେଇଛି, କିନ୍ତୁ ଭୁରସୁଙ୍ଗା ଗଛର ପତ୍ର ଟିକେ ଦେଇଦେଲେ ଭଲ ଲାଗେ ଛୁଙ୍କ ପକେଇଲେ ଆଉ। ଆଜି ସାଙ୍ଗମାନେ କ'ଣ ଟିଫିନ୍ ଆଣିଥିଲେ? Maggi, pasta. Maggi pasta ପରା ଏଲାଉ ନାହିଁ। କେ କେ ମ୍ୟାଗି, କେ କେ ପାସ୍ତା, ଆଉ କେ କେ ଆଲୁ, ଆଉ କିଏ କିଏ ଆଲୁ ଆଣିଥିଲେ? ଆଲୁ ନାଇଁ ଆଣି। ଆଲୁ ରୁଟି। ଆଲୁ ରୁଟି। ଆଉ ତୁମେ କ'ଣ ନେଇଥିଲ? ତୁମେ କ'ଣ ରୁଟି ନେଇଥିଲ କହିଲ? ପୁରୀ। ପୁରୀ ଆଉ ସସ୍। ସସ୍ କ'ଣ ପାଇଁ ଖାଇଲ ନାଇଁ? ମନ ହେଲା ନାହିଁ। ମନ ହେଲା ନାଇଁ। ମୁଁ ଏବେ ପିଆଜ, ରସୁଣ କାଟୁଛି, ଡାଲମା ଛୁଙ୍କ କରିବି। ତେଲ ଗରମ ହେଇଗଲା, ଫୁଟଣ ପକେଇ ଦଉଛି। ଏବେ ସିଝା ଟମାଟୋକୁ ନେଇକି ପକେଇ ଦଉଛି। ରସୁଣ ପିଆଜ ବି ସବୁ ସିଝିଗଲାଣି, ବ୍ରାଉନ୍ କଲର୍ ହେଇଗଲାଣି। ତାକୁ ମିକ୍ସ କରିଦେଇ ଭଲ ଭାବରେ କଷିଦେବି। ଦେଖନ୍ତୁ, ଡାଲମାଟା ବି ପକେଇଦେଲି, କେମିତି କଲର୍ ଆସିଛି। ମୁଁ ସବୁବେଳେ ପଛରେ ହିଁ ଲୁଣ ଦିଏ, ଆଗରୁ ଜାଣିପାରେନି, ଲୁଣିଆ ହେଇଯାଏ ତ, ସେଥିପାଇଁ ପଛରେ ହିଁ ଲୁଣ ଦିଏ। ଦେଖନ୍ତୁ, ତେଲଟା ଗରମ ହେଇଗଲାଣି, ଫୁଟଣ ପକେଇ ଦେଇଛି, କଡ଼ି ପତ୍ତା ପକେଇଦେଲି, ରସୁଣ ପକେଇଦେବି, ତାପରେ ଦହିଟା ଛୁଙ୍କ ଦେଇଦେବି। ବ୍ରାଉନ୍ କଲର୍ ହେଇଗଲାଣି। ଦେଖନ୍ତୁ, ଏବେ ଦହିଟା ପକେଇ ଦେଇଛି, ତାଠି ବାଇଗଣ ପକେଇ ଦଉଛି। ସବୁ ବାଇଗଣକୁ ପକେଇଦେଲେ ଟିକେ ଗରମ ହେଇଯିବ। ଗରମ ହେଇଗଲେ ହେଇଯିବ ଦହି ଛୁଙ୍କ। ଆଉ ଲୁଣ ଆଗରୁ ମିକ୍ସ କରିଦେଇଛି। ହେଇଗଲା ଆମର ଦହି ଛୁଙ୍କ। ସାଙ୍ଗମାନେ, ମୁଁ ଦହି ଖାଏ ନାହିଁ, ସେଇଥିପାଇଁ ଲେମ୍ବୁ ଚଟଣି କରୁଛି। ଲଙ୍କା, ରସୁଣ ଚକଟି ଦେଇକି ଲେମ୍ବୁ ଚଟଣି କରୁଛି। ଲୁଣ ଆଗରୁ ଦେଇଦେଇଛି। ଆଳୁ ଚପ୍ ଦୁଇଟା ବି ରଖିଛି, ପିଆଜ ମିକ୍ସ କରିଦଉଛି। ତା ଉପରେ ଲେମ୍ବୁ ପାଣି ଟିକେ ଦେଇଦେବା। ଆମର ହେଇଗଲା ଖାନା। ସାଙ୍ଗମାନେ, ଦେଖନ୍ତୁ, ବାବୁ ରିମୋଟ୍ କାର୍ ନେଇକି ଆସିଛି, କାନ୍ଦିକି ନେଇକି ଆସିଛି। ଆଉ 2 ଦିନରେ ଭାଙ୍ଗିଲେ ଆଉ ଆଣା ହବନି। ସାତଟା ଆଠଟା ଖେଳନା ଆଣି ସାରିଲୁନି ରିମୋଟ୍ କାର୍। ଆଉ ଖେଳନା ଯଦି ଭାଙ୍ଗିଛୁ, ଆଉ ଆଣା ହବନି, କହିଦଉଛି। ସାଙ୍ଗମାନେ, ମୁଁ ଏଇଠି ଭ୍ଲଗ୍ ଏଣ୍ଡ କରୁଛି। ବାଏ।